ຈັບເຂົາຊ້ຳອີກພຸ້ນລະບໍ? ໃຫ້ເບິ່ງຕົວຢ່າງພະມ້າເນາະ ເຈົ້າຍອດເສິກ ອອກໄປປ່າ ອອກຕໍ່ສູ້ກັບພະມ້າ ໄປເປັນລູກນ້ອງຂຸນຊາ ອາເມລິກາກໍປາບ ລັດຖະບານໄທກໍປາບ ຂຸນຊາຢູ່ບໍ່ໄດ້ໄປມອບໂຕ ແຕ່ເຈົ້າຍອດເສິກແຍກອອກໄປ ຄົນຈຳນວນ 80 ຄົນໄປນຳ ໄປກໍ່ຕັ້ງຂຶ້ນມາແລ້ວອອກນະໂຍບາຍໃຫ້ມັນສອດຄ່ອງກັບປະເທດໄທ ສອດຄ່ອງກັບສາກົນ ປາບປາມຢາເສບຕິດ ເຕົ້າລວມຄົນຊົນເຜົ່າຕ່າງໆ ກຸ່ມຕ່າງໆ ຊາດຕິພັນຕ່າງໆ ຂະຫຍາຍຂຶ້ນມາເລື້ອຍໆ ໃນທີ່ສຸດ ກໍສອດຄ່ອງກັບລັດຖະບານໄທ ສອດຄ່ອງກັບສາກົນ ມັນກໍຂະຫຍາຍໄດ້ ກໍຢູ່ໄດ້ ນີ້ ເພາະເຂົາມີພື້ນທີ່. ແຕ່ລາວເຮົານີ້ມັນບໍ່ມີພື້ນທີ່ ເຮັດມາແລ້ວບໍ່ມີພື້ນທີ່ ກໍຄືລຸງເວົ້າຫັ້ນແຫຼະ ກອງກຳລັງລາວນີ້ແຂງທີ່ສຸດ ໃຫຍ່ທີ່ສຸດ ແຕ່ຢູ່ບໍ່ໄດ້ດົນ ມີແຕ່ 76 77 78 79 80 81 82 83 84 85 90 ຈົບ 92 ປະເທດໄທຕັດສຳພັນທັງໝົດ ຈົບ. ນີ້ ມັນເປັນແບບນີ້ ເຮົາກໍຮູ້ ມັນບໍ່ມີພື້ນທີ່ ມັນບໍ່ຄືລາວແດງ ຄົນອອກປ່າ 11 ຄົນກໍສາມາດຢູ່ໄດ້ ໄປຫາແກວ ແກວສະໜັບສະໜູນ ໃຫ້ອາວຸດ ໃຫ້ເຂົ້າ ໃຫ້ນ້ຳ ລັດທິຄອມມິວນິດທົ່ວໂລກສະໜັບສະໜູນຕອນນັ້ນ. ຕອນນີ້ລັດທິຄອມມິວນິດຕາຍເບິດແລ້ວ ຄອມມິວນິດໃນຢູໂຣບຕາຍເບິດແລ້ວ ແລະ ຜູ້ໃດສະໜັບສະໜູນບາດນີ້? ກໍຫັນມາເພິ່ງໂລກເສລີ ຄ້າຂາຍ ລາວແດງ. ລຸງ ອັນນີ້ໃຄກໍຮູ້ ກະຫຼ່ຽງ ອາວຸດຍຸດໂທປະກອນ ໂຮງພະຍາບານ ຮັບຄົນເຈັບ ເຊບເຮົາ ປຸກປ້ອງຄົນສຳຄັນ ໄທນີ້ແຫຼະ ເຂົາໄມ່ຕ້ອງການເປັນເລື່ອງເປີດເຜີຍ ຕາມໄທໃຫຍ່ກໍໄດ້. ໂອ້ ລຸງກໍໄປຊຽງໃໝ່ ລຸງໄປເບິ່ງເບິດແລ້ວ ລຸງໄປເຫັນເບິດແລ້ວ ບໍ່ຕ້ອງເວົ້າດອກເລື່ອງນີ້ ລຸງຮູ້ ມັນເປັນຜົນປະໂຫຍດນະ ແຕ່ລາວນະມັນໄມ່ມີຜົນປະໂຫຍດ ເຂົາໄປເຫັນຜົນປະໂຫຍດກັບລາວແດງ ມັນຕ່າງກັນ ມັນທຽບກັນໄມ່ໄດ້. ເຂົ້າໃຈແລ້ວບໍ່? ຂະໜາດຄົນມົ້ງຕໍ່ສູ້ 30,000 ຄົນຢູ່ໃນເຂດໄຊສົມບູນ ຖານຂອງມົ້ງກໍຢູ່ໃນໃສ? ຢູ່ໃນຫ້ວຍນ້ຳຂາວ. ລັດຖະບານອະພິສິດປິດ ສົ່ງກັບ ຄົນລາວກໍບໍ່ມີບ່ອນຢູ່ແຫຼະ. ເຂົ້າໃຈແລ້ວບໍ່? ນະ ຄັນຊິພູດກໍພູດໄປ ອາຍ ລຸງອາຍເດີ ລຸງອາຍ ລຸງພູດໄປບໍ່ໄດ້ດອກ ອາຍ ອາຍປະເທດເພື່ອນບ້ານ ອາຍລັດຖະບານ ອາຍຜູ້ໃຫຍ່ເຂົາ. ລຸງນີ້ອາຍເຫຼືອເກີນ ເຂີນ ລຸງເຂີນນະ. ຮູ້ຈັກເບິດແຫຼະ ລຸງໄປຢູ່ນະ ໄທໃຫຍ່ຢູ່ຂ້າງລຸງຫັ້ນນະ ມັນກໍຮຽນຢູ່ມະຫາໄລຊຽງໃໝ່ຫັ້ນນະ ມັນກໍເປັນໄທໃຫຍ່ຫັ້ນນະ ມັນຮຽນຢູ່ມະຫາໄລຊຽງໃໝ່ ທຳງານໄປນຳ ຮຽນໄປນຳ ຮຽນຢູ່ມະຫາໄລຊຽງໃໝ່. ລຸງຊິບໍ່ຮູ້ຫວາ? ຮູ້ເບິດ ຂ້າງບ້ານນະລົມກັນຢູ່. ດັ່ງນັ້ນແຫຼະ ເຮົາຮູ້ກັນຢູ່ດອກນະ. ມັນຢູ່ທີ່ລາວຈະທຳຫຼືເປົ່າ ແລະ ເມື່ອໄຫຮ່ຈະທຳ. ມັນໄມ່ງ່າຍຂະໜາດນັ້ນ. ຢາກຈະທຳ ແຕ່ເຂົາກີດກັ້ນໄວ້ ເຂົາແລ່ນນຳປະໂຫຍດ. ມັນຊັດເຈນຢູ່ແລ້ວ ເຂົາແລ່ນນຳປະໂຫຍດ. ເຫັນບໍ່ລະ? ເຂົາແລ່ນນຳປະໂຫຍດ ນຳລາວແດງ ມັນໂອເຟີ ມັນໃຫ້ປະໂຫຍດ ໃຫ້ໄຟຟ້າ ໃຫ້ບໍ່ແຮ່ ໃຫ້ປ່າໄມ້ ໃຫ້ສຳປະທານ. ໂຕນີ້ທີ່ມັນອັນຕະລາຍຕໍ່ສຳລັບພວກລຸງນະ. ແຕ່ບໍ່ເປັນຫຍັງ ເຮົາເອົາຕ່າງປະເທດພີ້ ຮູ້ທຸກຢ່າງນັ້ນແຫຼະ ລຸງຮູ້ເບິດແຫຼະ. ຂະໜາດວ່າລຸງຕັດສິນໃຈ 92 ເດີນທາງໄປຕອນເລືອກປະຊາທິປັດ ເລືອກໄດ້ມາໃໝ່ວ່າປະຊາທິປະໄຕນະ ລັດຖະບານກ່ອນກໍທ່ານບັນຍັດ ບັນທັດຖານ ມີຈົດໝາຍສົ່ງເຖິງທ່ານບັນຍັດ ບັນທັດຖານ ເຫັນບໍ່? ຫຼັງຈາກນັ້ນຂ້າພະເຈົ້າຂໍເຂົ້າພົບ ດຣ. ສຸລິນ ພິດສຸວັນ ແຕ່ມັນກໍບໍ່ໄດ້ຕໍ່ເນື່ອງມາ. ຄັນມັນຕໍ່ເນື່ອງມານະ ສຸດທ້າຍມາແລ້ວ ສຸດທ້າຍມາແລ້ວມັນບໍ່ເປັນດັ່ງວ່ານະ. ຮູ້ຈັກ ເຂົ້າໃຈດີທຸກຢ່າງນັ້ນແຫຼະ ເອົາແຄ່ນີ້ເນາະ ພູດເລິກໄປໄມ່ໄດ້ນະ ເອົາແຄ່ບາງໆເບາະໆນີ້ແຫຼະ. ຖ້າມະຫາອຳນາດຊ່ວຍແລ້ວນະ ເຮົາບໍ່ຕ້ອງໄປຕໍ່ລອງດອກກັບປະເທດເລັກປະເທດນ້ອຍເຫຼົ່ານີ້ນະ. ມະຫາອຳນາດເຂົາບອກແລ້ວຈົບເນາະ ເອົາແຄ່ນີ້. ລຸງຕ້ອງເດີນສາຍຕາມມະຫາອຳນາດພຸ້ນແຫຼະ. ປະເທດເລັກປະເທດນ້ອຍນະນີ້ ຖ້າໄປເດີນ ເຂົາແລກຜົນປະໂຫຍດມາ ເຂົາເວົ້າຜົນປະໂຫຍດມານະ ມັນຍາກ. ຂອບຄຸນມາກຄັບ. ລາຕີສະຫວັດເບິດທຸກຄົນ. ບາຍບາຍ. ອຳລາພາຈາກເດີ. Good night, bonne nuit.